ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 28 አቁስጡስ ሰነት 2020 ጅምዐት ቱ። ከና ዮም ክርን ሰእዮብ እግል ነንብት አክባር እግል አቅርብ እግልኩም። ሕኩመት አቶብያ እብ ሰበብ ሕዳም ሜዛንየት መዐስከር ላጅኢን ሕጻጽ እግል ትግበእ ቱ ብሂላ፣ ሰበብ ክም ኢኮን መፈወድየት ላጅኢን መነዘመት ምጅልስ ቅራን ሐበረት። ሕኩመት አቶብያ መዐስከር ላጅኢን ሕጻጽ እብ ሰበብ ሕዳም ሜዛንየት እግል ትግብኡ ቱ እንዴ ቴለት፣ እት ወሬሕ አርበዕ ናይ እለ ሰነት ጎና ሻርሐት ክም ዐለት፣ ለ27 አልፍ ላጅኢን ጻብጥ ለሀለ መዐስከር ሕጻጽ እንዴ ትደበአ፣ ዲብለ እግል ኖሶም አዳም ባዝሕ እቶም ለሀላ ክልኦት መዐስከር ላጅኢን ሓበሮቱ፣ ዝያድ ለገብአ ልግበእ ብዕድ መሓግዝ መሻክል ዓፍየት እግል ልሰብብ ክም ቀድር፣ ምስል እንትሻር ኮሮና ቫይረስ ወሕማም ኮቪድ 19 ህዬ፣ ዝያድ እት ብቆት እግል ልካሬ ክም ቀድር ልትሸራሕ ጻንሕ ቱ። መዐስከር ላጅኢን ሕጻጽ እግል ልደበእ ክምቱ ሐቆ ለትሐበረ፣ አስክ እላ ለገብአት ትግበእ ከጥወት ሰበት ኢትነሰአት ወምን ሕኩመት አቶብያ ለገብአ ልግበእ ሸርሕ ሰበት ኢተሀየበ፣ እግል ሸቃለ ራትዒት ወእዳረት ናይለ መዐስከር እት አሽቃላቶም መሻክል ሰብብ እሎም ክም ህላ፣ ምን መፈወድየት ላጅኢን ላታ ሌትስያ ባድር ሸርሐት። ለሐድ 30 አልፍ ምን ሸዐባ እብ ሕማም ኮቪድ 19 ክም ጸበጠው ስጅልት ለህሌት አቶብያ፣ ሰልፍ ለጸበጠት ግርዝ ኤረትርየት ዲብ ወሬሕ ስስ እት መዐስከር ዐዲ ሐሪሽ ክምተ ልትአመር። መዐስከር ላጅኢን ዐዲ ሐሪሽ፣ ማይ ዐይኒ ወሕጻጽ ለህለው ኤረትርይን ላጅኢን ሐድ 100 አልፍ ክምሰልቶም ተቃሪር መፈወድየት ላጅኢን መነዘመት ምጅልስ ቅራን ለሐብር። ሕኩመት አቶብያ ላኪን፣ እብ ሰበብ ሕዳም ሜዛንየት መዐስከር ሕጻጽ እግል ትግበእ ቱ ብሂላ፣ ካፊ አስባብ ክም ኢኮን ለመነዘመት እንዴ ትሸሬሕ ጻንሐት ተ። እግል እት አቶብያ ለህለው ላጅኢን ለትፈግር ናይ ሰነት ሜዛንየት መነዘመት ምጅልስ ቅራን 385 ሚልዮን ዶላር እት ገብእ፣ እትለ ሰነት ምና ትትሀየብ ለዐለት ሰዳይት 14 ምን ምእት ክም ናቅሰት፣ እለ ንስበት እለ ላኪን፣ አስክ 27 አልፍ ላጅእ ጻብጥ ለሀላ መዐስከር እግል ተአድብእ ክም ኢትቀድር መፈወድየት ላጅኢን ተሐብር። መደቦት መዐስከር ላጅኢን ሕጻጽ፣ ሐቆ እትፋቅየት ሰላም ለትትበህል ናይ አቶብያ ወኢሰያስ አፈወርቂ ሰበት ቀረራ፣ ምሽክለት ማል እንዴ ኢትገብእ፣ ሲያሰት እግል ትግበእ ክም ቀድር ለትፈናተ ተሐሊላት እት ልትሀየብ ጻንሕ ቱ። ሐይሳም መተንስየትና፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና፣ ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ እት በርናምጅ መስኡል ምንቱ፣ ምስል ርኢስ ምጅልስ ወጠን ዐፈር ኤረትርያ አሰይድ አሕመድ ዩስፍ መሐመድ ለገብአት መቃበለት። ካልኣይ መውዱዕና፣ ታእሪክ ሰውረት ኤረትርያ ሰኒሁ እኩዩ መስል እት ሐንቴ ለትብል አርእስ ምስል ምን ረዒል አልአወል ምሔርባይ ዑስማን ከዕላይ ለገብአት መቃበለት ካልኣይ ክፋል። መታብዐትኩም ወመሻረከትኩም እግል ኢልትፈንቴና እንስኤ። ኬረን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅና ዶክቶር ዳንኤል ረዘኔ፣ ምስል ርኢስ ምጅልስ ወጠኒ ዐፈር ኤረትርያ አሰይድ አሕመድ ዩስፍ መሐመድ፣ እብ እንግሊዝ ለወደየ መቃበለት አቡ ምና ትርጁመ ሀላ እንዴ አትሌኮ እግል እቀድመ እግልኩም ቱ፣ መታብዐትኩም እንስኤ። አሰይድ አሕመድ መሐመድ ዮስፍ፣ ሰልፍ እግል መተንስየት እብ ርሕከ አትአምሮም ወእተየ ትነብር ወምስል ሱ ተንዚም ትነሽጥ ህሌከ። አና አሕመድ ዩስፍ መሐመድ እትበሀል። እት ደንካልያ ደዋይሕ ዐሰብ ሐርሲሌ ለትትበሀል መንጠቀት እተ ትወለድኮ። እት ሐረት ሔዝየት ሰላም ወዐድል እንዴ ተሓበርኮ፣ ምስል ለትፈናተው ተንዚማት ሸቄኮ ወሸቄ ህሌኮ። እት ሐረት ሔዝየት ዐድል እግል እትሓበር ምነ ቀሰበያኒ መሳይል ሐቴ እግል እስሜ ስመሕ እግልዬ። 15 አቃርቤ ላቶም አንፋር እብ ሕበር ወእብ ዓኒ ለትፈነው እተ መጅዘረት ዐለት። ዲብ ወርሕ 4 ሰነት 1999 ለጀሬት ጀሪመት እት ገብእ፣ ሕኡቡየ ለዘም ለልትረከብ እቶም ዐባይ ዐድ ዐፈር ላቶም አበውነ፣ እብ ሸዐብ ለተሐረው አንፋር ምጅልስ ናይለ ደዋዬሕ፣ ክምሰልሁመ ትጃር ዓመተን አብርያእ መደንይን ምን ሐርሲ ለትቀጠፈው። ለእቡ ትነስአው ሰበብ፣ ምስል አባይነ ላተ አቶብያ ትትዓወኖ ለልብል ሸክ ቱ። ሐቆ እላ ክኒ ለመስል ጀራይም ሕበር እት ረአስ አብርያእ እት ልትኬለም ወእት በዝሕ መጽአ። ወሸዐብ እብ ብዝሐ ሳጀነ። ሰብ ገጽ ወሜርሐት ሙጅተመዕ ዐፈር ላቶም አንፋር እቶም እንዴ ረከዘው ጀራይሞም አተላለው። እብሊ ህዬ ሙጅተመዕ ዐፈር ሰብ ገጹ ክም ትቃተላ ወሳጀና እግል ልሸዕተር አንበታ። ለጀራይም እብ ቃተሎት ወሳጀኖት ዐባይ ዐድ ወዲብ ሙጅተመዕ ዐፈር ተእሲር ለቦም አንፋር ሌጠ ኢበጥረ። እት ረአስ አንሳት ለጀረ ጀራይም ዐመጽ ክምሰልሁመ፣ እት ሙጅተመዕ ዐፈር ለረከዘ አከይ አፍዓል ፈናታይ ወደራሸቆት ዝያድ ኬለመ። ኤማት ርዝቅ፣ ሀውየት ወዕላመት መናበረት ሸዐብ ዐፈር እብ ዓኒ ወእብ ንዝምት ገበይ ክም ልትደመር ገብአ። እብሊቱ ህዬ፣ ክም አብ ወሜርሓይ ስያሲ እንዴ ትቀሰብኮ፣ እብ መሰባል እግል ደሐን ወሕቁቅ ሸዐብዬ እግል እናድል ለአተቅደሬኒ። በክትነ እንዴ ገብአ ህዬ፣ እሎም እት ረአስ ሸዐብነ እብ ዑንስርየት ጀራይም ለአጅረው ወሕቁቅ ወድ አዳም ለአኬደው ውቁላም ድባጥ ቅዋት በሐር ወጀነራላት ዐስከርየት፣ አስክ እላ እት አህዳፎም እንዴ ሰብተው፣ ጀራይሞም ወአከይ አፍዓሎም ለአተላሉ ህለው። አነ፣ አዜ እት ደውለት ከነዳ፣ ዲብ መዲነት አታዋ እነብር። ረኢስ ኤረትርያን ዐፈር ናሽናል ኮንግረስ በህለት፣ ረኢስ ምጅልስ ወጠን ዐፈር ኤረትርያ እንዴ ገብአኮ እከድም ህሌኮ። እሊ ተንዚምነ ህዬ፣ እት ሐንቴ ሐቴ ዲሞቅራጥየት ፊደራልየት ስያደት ለበ ደውለት ኤረትርያ፣ ናይ ዐፈር ተቅሪር መሲር ሑር እዳረት ደንካልያ ለጣልብ ተንዚም ቱ። አሰይድ አሕመድ ዩስፍ መሐመድ፣ ቀደም ሰነት ተንዚምኩም ስሜት ቅዩር ዐለ፣ እግልሚ ቱ ስሜቱ ለቀየረ? ለቀራር አውርሐት ለነስአ ንቃሽ፣ ናይ ለትፈናተው መጃሜዕ እብ ጎማት ወምክር ዐባይ ዐድ ምጅተመዕ ዐፈር፣ እት መጃል ሕቁቅ ልእንሳን ለነሽጦ ውላድ ዐፈር፣ ወምን ምጅተመዓት ገባይል ዐፈር ለመጽአው ላጅኢን እት አስላፋት ወርሕ ሰቦዕ ሰነት 2018 ለትበጽሐት እትፋቅየት ተ። እብለ እትፋቅየት እለ ህዬ፣ እግል ኦሮት ክብ ጀህቱ ሸቂ ለዐለ መጃሜዕ መዓረዳትነ፣ እት ኦሮት ክምኩም ተንዚም እንዴ ትወሐድነ፣ ምስል እግል ንሽቄ አተፈቅነ። ሕኩመት ዐፈር ኤረትርያ እት ልጁእ፣ ሐረከት ዲሞቅራጥየት ዐፈር ኤረትርያ፣ ክምሰልሁመ ገሌ አንፋር ሬድ ሲ ዐፈር ዲሞክራቲክ ኦርጋናይዜሽን በህለት ተንዚም ዲሞክራሲ ዐፈር በሐር ቀያሕ ለዐለው ቶም። እንዴ ተሓበርነ ህዬ፣ እሊ እዘ አነ እመርሑ ለህሌኮ ተንዚም ኤሪትሪያን ዐፈር ናሽናል ኮንግረስ በህለት ምጅልስ ወጠን ዐፈር ኤረትርያ እሱሳም ህሌነ። ሐቴ እብ አዋጅ እብ ሩሱለ ለትትአመር ሩእየት ወመቅያስ ስያሰት፣ ውሕደት ወዲሙቅራጥየት ኤረትርያ ለተርኤ ወሲቀት እንዴ አዳሌነ፣ እግል ኩሎም ኤረትርይን ወዐለም ኡጃም ህሌነ። አዜ፣ ምጅልስ ወጠን ዐፈር ኤረትርያ፣ ዕዱ ናይለ ዝያድ 20 ሓዛብ ስያሰት ወምጅተማዕ መደኒ ላቱ፣ ኤረትርያ ናሽናል ካውንስል ፎር ዲሞክራቲክ ቼንጅስ በህለት፣ ምጅልስ ወጠኒ እግል ዲሙቅራጥየት ወተቅይር ቱ። አሰይድ አሕመድ፣ ተንዚምኩም ድስቱር ሰነት 1997 ክም ወሲቀት ቃኑንየት ወእትፋቅየት ሙጅተማዕ መቅቡል ኢኮን ልብል። ወለከም ናይ ዶሉ ሕሉል እሊ ድስቱር እሊ እግል ትትከበቶ ወፈዓልየቱ እብ ክሱስ ተቅይራት ሐቆ ሀላ፣ እት ናይ ሕበር እትፋቅየት እግል ልትበጸሕ። አቤ፣ ደስቱር ሰነት 1977 ኢንትከበቱኒ። ለመስአለት ቃኑንየት እንዴ አዘምነ ምነ፣ ሕነ ኢመትከባትነ እግለ ደስቱር ሓለት ሸዐብነ እት ወግም እንዴ አቴነ ዶል እንርእዩመ፣ ዝያድ አቢነ እግለ ደስቱር መቅቡል ወድዩ። ለደስቱር መቅደረት መዋጥኒን ለረምሽ፣ ሸዐብ ለፈናቴ ወለለአትገዋኔ ቱ። ለዲክታቶር እት ስልጠት እግል ለህሌ ቱ ሚ እግል ለህሌ ኢኮን እበ ኢከስስ፣ ምን አስመረ ሌጠ አዋምር ለለሰድር ደስቱር ቱ። ወእት ብዕድ ሕቁቅመ እግል ሸዐብነ ለከድም ኢኮን። እግል መሰለት ምልክየት አርድ ዶል እንርኤ፣ ደስቱር ሰነት 1977 ምስል አህዳፍ ናይለ ንዛም ሌጠ ለገይስ ቱ። እት ማደት 23 ሌጠ ዶል እንርኤ፣ አርድ አርድ ሕኩመት ቱ ልብል። ኩሉ አርዛቅ እት ረአስ አርድ ለህሌ ወዲብ ሐንቴ አርድ ምልክ ናይ ሕኩመት ቱ ልብል። እሊ ህዬ፣ እለ አዜ ለህሌት ትግባእ ወግረ ለትመጽእ ሕኩመት እብ አስል ናይ ዐፈር ላቱ አርድ እግል ልንዛእ በክት ለልሀይብ ቱ። እሊ ሓክም ለሀለ ንዛም፣ እግለ አስልይን ዐፈርይን ምነ ምልክየቶም ላቱ ወአርዛቅ አርዶም እንዴ ሸአርተረቶም፣ እት መናፍዕት ርሑ ለለአውዕሉ ሀላ። እምበል እሊመ፣ ምን ካርጅ ኤረትርያ ለአምጸዮም ሰብ ሽርከቱ ምስሎም እንዴ ገብአ፣ እሊ ልትበህል ለሀላ ህቱ ቃኑን ቱ ለልትብሉ እንዴ ትነፈዐ፣ እግለ ምን አበን ጀደን ምን አርዛቅ በሐሮም ልትናበሮ ለዐለው እንዴ ከልአዮም ቱ፣ ምስል ከረ ደውለት እማራት እንዴ ገብአ፣ ክም ምራዱ ፈውደት ወደ ሀላ። እምበል እሊመ፣ ምስል ደናኪሊ ለትትበሀል ሸሪከት ተዕዲን አውስትራልያ አርዛቅነ እግል ልጃቅፍ እትፋቅየት ዋደ ሀላ። መትጻገት ሕቁቅ ልእንሳን ህዬ፣ እግል እሊ እት አርድ ዐፈር ገብእ ለሀላ ለትፈናተ አስል ለረከዘ ሸዐብ ዐፈር እግል አድዐፎት ወአርዛቃቱ እግል ልዘመት ገብእ ለሀለ አከይ አፍዓል፣ ሻሁድ ለገብእ ወሳይቅ ሀላ እሎም። እሊ አካይ አፍዓል እሊ ህዬ፣ እት ምስተቅበል እግል ሸዐብ ዐፈር፣ እት ኩለ መናበረቱ ናይ ስያሰት፣ እቅትሳድ፣ እጅትማዕየት፣ ዓዳት ወሰዋልፍ ተእሲር ስልቢ እንዴ ወዳ፣ ለኢተሐየ ሽንርብ እግል ልሕደግ ቱ። ምን እሊ እት ለዐል ዝኩር ለሀላ እግል ኒበሉ ለእንቀድር፣ ሐቴ ሸክል እዳረት በህለት፣ ክመ እት ደስቱር ሰነት 1977 ሽሩሕ ለሀላ፣ እት ሙስተቅበል ሐቴ ውሕደት ወዲሙቅራጥየት ለበ ኤረትርያ፣ እብ ዕሬ ወሰላም ወረሀየት ኩሉ እግል ትሕቀፍ ለትቀድር በርናምያት ብናእ ወዐማር ልሰርገል ዲበ፣ ክምሰልሁመ ስልጠት እብ ራትዐት ገበይ ለትትመቃርሐ እተ፣ ኩሎም መዋጥኒን እብ ሐቴ ሩእየት ለሻርኮ እተ፣ ምን እሊ እግል 29 ሰነት ክሩይ እትነ ለሀለ ዝልም እንዴ አባሬነ፣ ሕበር ክም እንሻርክ እተ ወአተቅደሬነ። አሰይድ አሕመድ ዮስፍ መሐመድ፣ እት ደንጎበ ሚ እግል ቲበል ተሐዜ? ለእግደ መጣልብ ሸዐብ ዐፈር እት ዲሙቅራጥየት ኤረትርያ እሊ ለተሌ ቱ። ስልጠት ወዋጅብ እግል ለአትመቃሬሕ ለቀድር ደስቱር ወጠኒ፣ ናይ ዳክል ሐቅ ተቅሪር መሲር፣ ናይ ቆምየት እዳረት አህልየት፣ ምልክየት አርድ ወአርዛቅ ጠቢዐት ክምሰልሁመ፣ ሕዱድ አርድ ደንካልያ እተ አስክ ሰነት 1991 ለዐለ እግል ልግበእ ለጠልብ ቱ። ሓይሳም መተንስያትና፣ ዶክቶር ዳንኤል ረዘኔ ምስል ርኢስ ምጅልስ ወጠኒ ዐፈር ኤረትርያ አሰይድ አሕመድ ዩስፍ መሐመድ ለወደየ መቃበለት ወእቡ ምና ለተርጀመያ ዲብ እለ ታመት ህሌት። መታብዐትኩም ነሐምድ። አሰበድኒኒ ኒጋተኒ ኮይታይ ዋኔካ ሐተተን ኒፋለማናታይ እስርዋው ለደራይ ኬዱት ያኒላለታ እስርዋው ለደራ አይ ኬዱት ያኒላለታ። አሰበድኒኒ ኒጋተኒ ኮይታይ ዋኔካ ሐተተን ኒፋለማናታይ እስርዋው ለደራይ ኬዱት ያኒላለታ እስርዋው ለደራ አይ ኬዱት ያኒላለታ። ኑር በጉድነ ሕቢብተይ አምባሪተይ ናይ ዕርካይ ኩሉም ንፊዕ ፈና ከዳ። ፈደኔሮ ዒደን ወዲ ፍረደት ቱራይ አብለ ወንኪኖካክ አፈትለ ተፊታይ። ዲናነ ትሬቡሌ በደም ሑለነ መርሳ ራከበ ጉድንታ ውዲተኒ ፊክራ። በሐይ ሲሮር ባህሌን እልዲልና ሐራታይ፣ በሐይ ሲሮር ባህሌን እልዲልና ሐራታይ። ወሐይ ሲሮር ባህሌን ገዲር ሔሎ ባጌ፣ ወሐይ ሲሮር ባህሌን ሕዝበተይ መንዳቅ አሴንታ፣ ሕዝበተይ መንዳቅ አሴንታይ፣ ወልየ ፋኑሱ ረሒና። አሰበድኒኒ ኢቀተኒ ኮይታይ፣ ዋኔካ ሐተተን ኢፋለማናታይ። እስርዋው ለደራይ ኬዱት ያኒላለታ፣ እስርዋው ለደራይ ኬዱት ያኒላለታ። ሸካክ አባት ለሰፊታይ። ኢመለት ሬቡሌ በደቅ ኩለነ መርሰ ራከበ ጉድንተ ጉዲሰኒ ዲክሮ። ወሐይ ሲሮር ባህሌ እለ ዲልና ሐራታይ፣ ወሐይ ሲሮር ባህሌ እለ ዲልና ሐራታይ። ወሐይ ሲሮር ባህሌ ገዲር ሔሎ ባጌ፣ ወሐይ ሲሮር ባህሌ እዝበተይ መንዳቅ አሴንታ፣ እዝበተይ መንዳቅ አሴንታይ፣ ወልየ ፋኑሱ ረሒና። መርሐባ ብኩም ሓይሳም መተንሴት ክርን ሰእዮብ። ታሪክ ሰውረት ኤረትርያ መመስል ሰኑይሁ ወእኩዩ ለልብል መውዱዕ፣ ምስል ምሔርባይ ዑስማን ከዕላይ እንወድየ ለህሌነ መቃበለት አተላሌ ህሌት። እግል ዮም ካልኣይ ክፋል እግል ንቀድም እግልኩም ቱ፣ መታብዐት በኪተት። ምሔርባይ ዑስማን ከዕላይ፣ ለሙእተመራት ወክላፋት ናይላ ቅያደ ለዓመ ወልጅነት ሰውርየ ወምስለ ናይ መናጥቅ ወዴሽ ባጽሓም ዐልነ። ፈአክተር እዘድ ሚቱ ዲመ እግል ንረክዝ እንቀድር፣ መምክን ለዲብ ቀደም ሐርብ አህልየ እንዴ ኢበጽሕ መ ዐለ ክላፋት፣ እዛ እት ምግብ ሐርብ አህልየ ሳደፈ፣ ፈመ ዐለ ክላፋት፣ ያኒ እስክ ሐርብ አህልየ ለነዲ እሊ ልሰሜን አጸንሐናቱ ወላ ብዕድ ያኒ ለትወሰከ ዐለ? ተማም። ፈዕለን እሊ ቅያደ ለዓመ እንደ ለሐርብ አህልየ ይንበጠ ወቅዋት ተሕሪር ይንበጠ ወጀብሀት እንደ ይንበጠ፣ ቅያደ ለዓመ ለከልጥ ናየ ጄሽ ለዋሕደት ሐቆ ወዴት፣ ከልጥ ኦሮት ኦሮተ ገአ። ሕነ ዲብ ትከለጥነ الخلط الأول ወአነ ደንካልየ ጌስኩ። الخلط الثاني ጠሐረ ዲብ ገብአ። ዲብ ጠሐረ አርበዕ አዕዳእ አልቅያደ ለዓመ ጠበጠው ወለሁመ መዋልይን ለዑስማን ሳልሕ ሰቤ ብቅያደት ዑመሮ። ምን ጸብጠዮም? አልቅያደ ለዓመ። ኖሶም። ኖሶም ቤለዎም ከለጥ ኢነሐደ ወጄሽ እግል ልትከለጥ ኢንፈቴ ቤለው። የው ገሰው ቤለው። ጄሽ ሐቴ እግል ልግበእ ቱ ወቅያዳት ሐቴ እግል ትግበእ ቱ። አይ፣ አበደን። ወነሕነ፣ ያኒ፣ ማ ዳይሪን አልመውዱዕ ደ። ወነሕነ፣ ወአልምህም አሸናከከው። ህቶም ህዬ አስረዎም። አርበዕ አልቅያደ ለዓመ። አዕዳእ አልቅያደ ለዓመ ወኩሎም ውላድ፣ ያኒ፣ መሰዋዕቱ። ምን ወምኖም እንቶም? አነ ዶ ሳሚሆም ኢአምሩ። በስ ዐመሮ፣ ኖሱ ዐመሮ እተየ ዐለ ለወቀት እለ ዲበ ገደም። ደብር ናይ መሰዋዕ ፍንገፍሮ ወመሰዋዕ ለሀላ እተ ዐለ። ወከላስ እለ አርበዕ አዕዳእ አልቅያደ አልዓመ ተአሰረት። ወሐቆሃ ለከለጥ እግሉ ዋሰለው። ወምኑ ሐሰል ሽኑ? አልቅያደ አልዓመ ወፍድ እንዴ ወዴት ካርጅ ጌሰት። ወዲብ ዕራቅ ሰበ ጸንሐዩ። ወሰብ አክተለፍ መዓሆም። እሎም ሐውየ ሳጅናም ሀለው ወውላጄ ሳጅናም ሀለው እንዴ ቤለ። ወዐመሮ ምን፣ ያኒ፣ ምነ ድብር ለህይ ለቀንጠየ ለናይ መሰዋዕ ሶዳን አተው፣ ምን ሶዳን ጠዋሊ አልካርጅ ሰበት ትትከረ። ወየለ ምን ደ በድኦ ሐሲ፣ ያኒ ተጅኒድ ቅዋት ተሕሪር ሸዕብየ። ወለዕራቅይን ጠብዐን قبلوا القيادة العامة الوفد اللي كان ماشي والسوريين ለምስለ ወአዶሆም ሓጃት ክደ ናስራት ወረጅዖ። ወእሎም ለወፍድ ለናይ ሰብእ ሱዳን መጠው፣ ወእለ ጅኑድ ለጃዳት ነትነሰእ ዐለት፣ ወለጅኑድ ለጅምድት ዐለት፣ ማል ሀበወ ካህን ኩለ ጀንደ ወየመን ከረው። አልቅያደ አልዓመ እትሊ ወቀት እሊ በርዱ፣ ሚ ትገብእ ህሌት? አልበዕስ፣ ሕዝብ አልበዕስ አልዐረቢ አልእሽትራኪ ህቱ መጽአ። እሊ ህወ፣ ያኒ፣ ናይ ልጅነ ሰውርየ። እሎምመ ለሙእተመር ክምሰል ገብአ ናይ ዴበ ሙእተመር ኦበል ቤለው ካህን ዲብ ኦበል እጅትማዕ ወደው ከለ አድም ሳሌሕ ወመሐመድ አሕመድ እድሪስ ወዕስማን ዐጂብ ወመሐመድ ዐመር አድም አርበዐቶም አርበዐ አልቅያደ አልዓመ ወሙእተመሮም ወደው ወረፈዶ አልቅያደ አልዓመ ወሁም አዕዳእ አልቅያደ አልዓመ ዛቶም። ኸላስ፣ እብለ ልጅነት ሰውርየ ወእብለ ቅዋት ተሕሪር ሸዕብየ ሰነት 70 ሸሀር 7 ዲብ ስዶሕ ኤለ ሙእተመሮም ወደው። አነ ኩንቱ ፊ ዐዲ ደናክል ጅባል ዐሊ ምራሕ ሰኒ ወምን ለሀ አካነት ቀንጠው ወመጠው። ሕነ ምን ኬን፣ ያኒ፣ መሓሰራት ገብአት ዲብነ ናይ ኢትዮጵየ ወዘኪረት ሐገልነ፣ ለአነ ለበለድ ለህይ መቅጦዕ ቱ፣ ማ የሰለ እየ ሓጀ። ወዘኪረት ሐገልነ ወልባስ ሐገልነ ወመሳሪፍ ሐገልነ ካህን እት ደንካልየ ጅኑብየ አቅበልነ። ስርየ 103 ወስርየ 105 ለፈሳይል ለብዕድ ለዐለ ዐለ እትጃህ ወንገቡ፣ ወአነ ስሙቲ በዳ እተ ዐልኩ። ዮመ 10፣ ሻረ 10፣ ዲብ ስሙቲ ዔላቱ ኔዋት እተ ሐቆ መጠነ አሰቦ፣ ሳዐት 7 ወሐረስነ አፍገርነ፣ መች ቅዋት ተሕሪር እብ አግማለ ወእብ ሰጃይረ፣ ከላሺናት ወጂምስርያት ወያዞል ስላሕ መተጠውር ካልስ ወላብሲን ኮይስ ማሻአላህ። ስሙቲ ዲቡ እተ ዔለ እንደ መጦ ዐረድናሆም። ጋሉ ሌነ ጀብሀት ተሕሪር ለኤሪትርየ ቅዋት ተሕሪር ሸዕብየ። ናነ ከበር ማ ዕንደነ። ምን እንቱም ከቅዋት ጀብሀት ተሕሪር ኤሪትርየ ምን አየ መጠት? ሕነ ሰብ ጅደደ። ክልኦት ነፈር ሀምጦም ቤለ። ክልኦት ነፈር ቀደመው ነአምሮም። ኦሮ ወስራጅ ወኦሮ አስረተ እምብሉ እት መንጠቀት ታንየ ምስል ዐል። ሜይት ሕነ ቅዋት ተሕሪር ሸዕብየ ብቅያደት ሰቢ። ክደ አየ ከሚ ዶር ፈገርኩም? ሸህር 7 ዲቡ ሙእተመርነ ወዴው አደ በያን ሀለ መስኒ። እላት አየ። ጠይብ፣ ሐሰ ነሕነ ነዓምል ሽኑ? ነድረቦም? ላ። قلنا لهم تعالوا بهناك፣ ሎሂ እጫይ ዲቡ ዐጥሎ። ወሺሉ ሞየትኩም ምን ወኸላስ ማዮም ነስአው እቱ ምስል ወዐልነ ወአነ ርሳለት ወዴኮ ጃብር ጀንጀር ዲብ ናኢብ ስርያ 105 ወርስርየት፣ ያኒ ወእንተ ስልጣትከ ማ ዐለት? ወእንተ ስልጣትከ ማ ዐለት? አነ ቃኢድ ፈሲለት ዐልኩ፣ ፈሲለት ታልተ። ሰኒ ቤልኩ ሰብ ማጣለ ስሎሕ ወቅዋት ተሕሪር ወጀብሀት ተሕሪር ልብሎ። ወለሰብ ሰብ ብዶሕ ቱ። ፊ ሕዱድ ይምክን 300 ወከስር ቱ። ያላ። ከላስ ጃብር ርሳለት በጽሐቱ ምን ለሃ ካነት ጃብር ኩሉ ለበለድ ረሳይል ወድዩ 103 ወ105 ለጃምዐ ዲብ ወንገቡ ወህቶም መጠውነ። ምስልነት ነየው። ፈጅር አስቦሕ ዲቡ ወዐልነ፣ በርዱ ሐጀድናሁም፣ قلنا لهم بس ما تمشوا، إذا مشيتوا من هنا قدام حيضربوكم، استنوا لما نفهم። ምን ቶም ለዘቡጦም? ጀብሀት ተሕሪር ተ ለትዘብጥ። ለአነ ኢለአሙሮምኒ። ወእንቱም ምን እንቱም? ሕናመ ጀብሀት ተሕሪር ሕነ፣ ላኪን አደ ፊ ነፍስ ልወቅት ፍጃእየ ሰላምየ ጠብጠተነ። لأنه ما ممكن، يعني، قوة مسلحة بهذه الصورة، أنا ب39 نفر ضبطت، وعشرات، وحرم ذخيرة ما في. القيادة العامة هي، ونحن بعشرات سلحنا. عندنا برين إنجليزي وبرين تشيكي. خلاص، ጠይብ፣ መዬነ አምዕል ሓሪት ገድም እሊ ረሳኢል ተሐት ወለዐል ቤለ፣ ዑስማን ሳልሕ፣ ዐብደለ እድሪስ፣ ሰዒድ ሳልሕ፣ ህቶም መጠው። ወሰራየ ምን አከለ ጉዳይ መጠት። ወወንገቡ ዲብ እጅትማዕ ገአ። ሐሴ አነ እሊ ኩንተ ብዋስል መዓሆም ልብሉነ ህለው፣ ህቶም ኖሶም አጅተምዐው ወመረ ተዕባኒን ቶም። قالوا لي يا كعلاي، نحن دايرين نسلم. وريها القيادة دي. تسلموا، سلم. اتفقكم؟ اتفقنا. خلاص، حاضر. አነ ዲብ ምን ትሰልሞ? ሰልሞ፣ እግል ጀብሀት እግል ሰልሞ። دايرين يتنازلوا من حاجة اسمها قوات التحرير الشعبية. لأنه في دنكاليا تعبانين، እብ ጆዕ ወእብ ጥሚእ፣ ያኒ አዳም ብዶሕ ፋግዳም። ወኸላስ፣ ያ ዞል ሰብቅነ ልብል ሀለው። እዳ እዩ። ኸላስ። ዐብደላ ኖሱ ልትከበቶም ዐብደለ እድሪስ። ወኩሉ ዋሕድ ለስላሕ አክረዎም ቱ፣ ወኩሉ ዋሕድ ርሳለቱ ሀበዉ፣ ወሐበተይ መሳሪፉ ዐዱ። እሎም ለቅዋት ተሕሪር ሸዕብየ ለሰልፍ ቅዋት መጠው። ተሕሪር ሸዕብየ ሰልፍ ለመጠው ቶም። ሸህር 10፣ ዮም 10 አነ ትከበትክዎም። ዮም 25 ለመሳርሐቶም ገብአት። ወጌሰው። አሃ፣ አዜ፣ ያኒ፣ እተ አካን አጅተማዕነ ኩሉ ለሰራያ፣ ጀምዒነ ዐብደለ እድሪስ ወዑስማን ሳልሕ ወሰዒድ ሳልሕ፣ ወጋሉ ሌነ ተስፍየት ቱ ብድመጥዎም። ፊ ርጃል ካኖ፣ ዘይ ሙሰ እድሪስ፣ ሓመድ ሃሮን፣ አሕመድ አድም አድጎይ፣ في ناس كانت قالوا: "لا، ما نضربهم الناس دي. الناس ديل قاعدين يقولوا المؤتمر الوطني ዲቡ ንትሓከም። ሕነ ንትሓከም ወጀብሀት ለቀልጣና ንሓክም። በስ ሙእተመር ወጠኒ" ልብሎ። እግል ምን ቶም ለዝቦጦም ልብሉኩም እሎ? ዐብደለ እድሪስ ወዑስማን ሳልሕ ወመሐሙድ ሐሰብ። እግል ምን ዝበጠ ልብሉኩም እሎ? ወሰዒድ ሳልሕ መሐሙድ አቅስድ፣ እስተግፍረላ። ቅዋት ተሕሪር እለ ለማጠት ህሌት። ሐረ እብ ደንካልየ ሌጠ ኢኮ ለመጠት፣ እብ ሳሕል ከማን አቴት። አይወ፣ ላኪን ሙሽ እንደ ያኒ፣ እንሰልምቱ እንደ ቤለው ስልሖም እንደ ሰለመው ጌሰው ምንኩም ማለት። አይወ፣ እሎም ሰለመው። ላኪን ቅዋት ህሌት ልሰዕ ኢሰለመት። ወቅዋት ህሌት ሳሕል ሽማል እቡ አትየት። ትደበጦ ቤሉ፣ ልደበጦ ላላ፣ ልደበጦ ላላ። ልደበጦ እንደ ልብሎ ሐርብ አህልየ አንቡት ዐለ? ላላ። ጠልገት ፋግረት ይዐለት። ወሙእተመር ወጠኒ ጋብእ ይዐለ። እሊ ሰነት ከም ቱ መስለከ? ያዕኒ ሰነት 70፣ ሰነት 70 ሸህሪ 12 እንግብ። ወያላ እብለከ፣ ከላስ፣ ኢልደበጦ ማ ልደበጦ፣ ኢልደበጦ ማ ኢልደበጦ፣ አዜ ገድም መዋሰላት ገአት። ፈኩሎም እሊ ልጃን ለዋስል ለዐለ ምን ጀብሀት ወምኖም እትቀረር ሙእተመር መሰቀር ፊ ሰበር። عشان شنو؟ عشان يشوفوا فيه القضايا من جانب قوات التحرير ومن جانب جبهة التحرير. المؤتمر فشل. ወጠዋሊ አልጀብሀ ሰነት 71 ለሙእተመር ወጠን ወዴት። ለሙእተመር ወጠን ወዴት ወዲ ፊ ድል አልቅያደ አልዓመ هو، عشان تعرف. خلاص، በል ኢቲበል ወበል ኢቲበል المؤتمر الوطني الأول في آر ገብአ። ወምጅልስ አሰውሪ ለጀብሀት ተሕሪር ኤርትርያ ፈግረ ምኑ። المجلس الثوري لخطأ وين؟ المجلس الثوري نطلب الحوار مع قوات التحرير الشعبية ونرفض القيادة بتاعها. ጄሽ ቅያደቱ ትረፍድ ሕዋር ወደ ምስልከ? وهذا مسائل، يعني، أخطاءات سياسية والجنون بتاع تملك السلطة والمصالح. هي دي اللي جابت فرتكة الشعب الإريتري. هي دي اللي جابت معناها الجلاء في كل السياسات. ብታዕት አሰውረ ልእሪትርየ ወቅያደተ ወሸዕብ ልእሪትሪ ራሕ ዳሕየቱሃ። ፈዐሻን ኪደ ረፈዱ ሓጀ እስመ ሕዋር ረፍደወ ቅዋት ተሕሪር ሸዕብየ። تبقى شنو هسه؟ يجب أن يكون تصفية. يعني الناس ديل هم كمان بقوا يستفدوا بالأشياء. እግለ ልጃን ናይ ጀብሀት ወእግለ አጥዋፍ፣ هذا كلاشين أبو 30 الله يجيب خبركم واستفدادات. ومن هذه المنطلق በል ኢቲበል፣ በል ኢቲበል፣ كلها روح ضيقة، نفوس ضيقة، أنانية، حقد، بغض وفتن. هذا ما بقت ثورة، بقت يعني ثورة بتاع تنافر ومصالح. لأنه منذ البداية بتاعت المصالح ده في الثورة الإريترية، من بداية المجلس الثوري واللجنة الثورية والمناطق والقيادة العامة، هذا زبدته، فائدته هي. فهذه الأشياء شتت الشعب الإريتري ولا رجع منه إطلاقا. اللي حكم واللي سيس واللي يعني قام بمسألة النضال لا يمكن يرجع الشعب الإريتري إلى مائدته الأصلية والوطنية، رافض الدينية ورافض العنصرية ورافض القبلية ورافض التكاوين ورافض الأكوام والجروب والمصالح። እሊ ኩሉ እንደ ረፍደ ሸዐብ ኤሪትርየ ለበልስ ዲበ። ሐተ እደ ዋሕደት ናይማን ክስታን ዐላ እስላም፣ ወላሂ እስሙ ብላሂ ነዘል ምን አላህ አልመለክ። هكذا نحن شتتنا. هكذا نحن رحنا. ፈእትሊ ተናፍር እሊ ሐርብ አህልየ አንበተ። አሲ في الوقت ده بقيادة المجلس الثوري شهر 2 يوم 28 عام 70 بدأ الحرب الأهلية. ሰነት 70 ቱ? ሰነት 70። ዲብ شفت ده؟ سنة 70 بدأ 72 ولا سنة 70؟ ሰነት 70 ብህላ ማነ ሸህር 12 እለ ለቅዋት ለመጽአውኩም ተ። አዩ፣ شهر 10። أيوة. وسنة 70 ለሙእተመር ገብአ። أيوة. بس شهر 2، شهر 2 71። 71። شهر 2 71، لا، ما أعرف. ዲብ አያ? ዲብ አያ አንበተ? والله بدأ في اتجاهات شعب. أيوة. ومنه نزل، يعني قديم بلو، بلو، ምን አንበተዩ? ምን አንበተዩ? ሐርብ አህልየ ምን አንበተዩ? أيوة، واللجنة ምን አንበተዩ? ምን አንበተዩ? ጀብሀት አንበተቱ ብሰራሐ። الضربة بدأت بها الجبهة. እግል ምን ዘብጠት? እግል ምን ዘብጠት? ተሕቂቅ መስለለ። አያተ ምን ጀብሀት እግል ምን ዘብጠት? እግል ሚ ዘብጠት? እግል ምን ዘብጠት? እግል ቅዋት ተሕሪር ሸዕብየ? ቅዋት ተሕሪር ሸዕብየ ዘብጠት። ጠይብ፣ ቅዋት ተሕሪር ሸዕብየ ገድም እሊ መዓርክ እንደ ተልትል ሶዳን ደሬት። ወሶዳን ደሬት እሊ መዓርክ ዲበ ዐራተ ኢቲበል ወዲብ እንትል ዌን ኢቲበል፣ حتى في البلد السوداني في كان معارك. ተማም። ቅያደት ምን ተ ላኪን ለቅዋት ተሕሪር ሸዕቢ ለወቀት ቅያደት ምን ዐለት? ቅዋት ተሕሪር? ቅያደት ሰቤ። ቅያደት ሰቤ። ሰቤ ወዕመሮ ወአቡ ጥያራ፣ ወዕመር ዳመር። بقيادة ديل كان. اللجنة الثورية بقيادة الأربعة نفر ተሐሰመት ዲብ እንትል፣ ያኒ፣ ዐድ እብርሂም እት ተሐሰመት እለ። ወምን ለሃ ካነት ከማን ጀብሀት ይአኬት አስኔት፣ ኩሎም እንደ ስላሕ ነስአው ምኖም ጠላቃዎም። ሶዳን ጌሰው ከምን ጀዲድ ዲብ ቅዋት ተሕሪር አቅበለው። ወምጋው ቀዳማይ ቅዋት ተሕሪር፣ ካልኣይ ቅዋት ተሕሪር፣ ሳልሳይ ቅዋት ተሕሪር ሲያሰት ፈርቅ። ተማም። እስያስ አፈወርቂ ባጽሓም ህሌና ወክላፋት ሰውረት ተ፣ ያኒ ለአሕድ ግትብ ለአቱ ለአንበተት ዝሩፍ ባጽሓም ህሌና፣ ምስል ምሔርባይ ዑስማን ካዕላይ እንወድየ ለህሌነ መቃበለት እግል ተተላሌ ቱ፣ ካልኣይ ክፋል ዲብ እለ ታምም ሀላ፣ ሳልሳይ ክፋል እተ ትመጽእ ሳምን እግል ልትቀደም እግልኩም ቱ። እስኩ ተሐነስ ምኑ። ኢንትከለብ እዱንያ ተርፈት ዲብና አለቡ፣ ተርፈት ዲብና አለቡ፣ ተርፈት ዲብና አለቡ። ሐቆ ነደል አብያት ለትወግረ ምኑ ለሰአቡ፣ ፈግረ ምኑ ለሰአቡ፣ ፈግረ ምኑ ለሰአቡ። ሐኮይ ምድሩ ካየዳ ወሐኮ ሐድጋ መስከቡ። ምስል ሐውየ ሐይሰኒ ኢሙት ምስሎም ወሕየ፣ ምስል ሐውየ ሐይሰኒ ኢሙት ምስሎም ወሕየ፣ ነብር እበን መስከብዬ እስነ ዲቡ ወኢኬ፣ እስእንዬ ኡስርታ ዲብ እገርዬ ትትመዬ፣ ህግያዬ ድህርታ ሳማ ምንዬ መለ። ምስል ሐውዬ ሐይሰኒ። ምስል ሐውዬ ሐይሰኒ ኤረትርያ ተክለ። ምስል ሐውዬ ሐይሰኒ ኢሙት ምስሎም ወንበር። ምስል ውላድ ሐይሰኒ ኢሙት ምስሎም ወንበር። ምን እማይት ደፍኑኒ ወቀብር ሰኒ ትቀብር። ምን ሀሌ ሐውየቶም አትሃጅኮም እትሐበር። ህድኮም ወላ ሰሓቆም ጣመ ዲቤ ምን ሰበር። ምን እመይት ወሐዬ ምስል ውላድ ሐይሰኒ፣ ምን እመይት ወሐዬ ምስል ውላድ ሐይሰኒ፣ ሰብር እበን መስከብዬ ዎሮ ብላይ አክለኒ፣ ሰብር እበን መስከብዬ ዎሮ ብላይ አክለኒ፣ ሰሩ ነጣፍ ገብዬ ወላ ሰሩ ከድነኒ። ገኖበቼ ከለሰት ሐበዕ ይሀሌት ወሰትር፣ ገኖበቼ ከለሰት ሐበዕ ይሀሌት ወሰትር፣ አናበዕዬ ከለሳ ዲብ ክል አካን ቀጥር። ሐድገውኒ ግራሆም ሰክቦ ሀለው ዲብ ምድር፣ ሐውዬ እንዴ ሳዴና ግድም አባይ ግላብ። ዴጉኒ፣ ዴጉኒ፣ ምስል ሐውዬ ሐይሰኒ፣ ዴጉኒ፣ ዴጉኒ፣ ምስል ሐውዬ ሐይሰኒ፣ ምስል ሐውዬ ሐይሰኒ፣ ኤረትርያ ተክለኒ፣ ምስል ሐውዬ ሐይሰኒ፣ ኤረትርያ ተክለኒ፣ ምስል ሐውዬ ሐይሰኒ፣ ኤረትርያ ተክለኒ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሕኩመት አቶብያ እብ ሰበብ ሕዳም ሜዛንየት መዐስከር ላጅኢን ሕጻጽ እግል ልትበእ ቱ ብሂላ፣ ሰበብ ክም ኢኮን መፈወድየት ላጅኢን መነዘመት ምጅልስ ቅራን ሐበረት። ሕኩመት አቶብያ መዐስከር ላጅኢን ሕጻጽ እብ ሰበብ ሕዳም ሜዛንየት እግል ልግብኡቱ እንዴ ቴለት፣ እት ወሬሕ 4 ናይ እለ ሰነት ጎና ሻርሐት ክም ዐለት፣ ለ27 አልፍ ላጅኢን ጻብጥ ለሀለ መዐስከር ሕጻጽ እንዴ ትደበአ፣ ዲብለ እግል ኖሶም አዳም ባዝሕ እቶም ለሀላ ክልኦት መዐስከር ላጅኢን ሓበሮቱ፣ ዝያድ ለገብአ ልግበእ ብዕድ መሓግዝ መሻክል ዓፍየት እግል ልሰብብ ክም ቀድር፣ ምስል እንትሻር ኮሮና ቫይረስ ወሕማም ኮቪድ 19 ህዬ፣ ዝያድ እት ብቆት እግል ልካሬ ክም ቀድር ልትሸራሕ ጻንሕ ቱ። መዐስከር ላጅኢን ሕጻጽ እግል ልደበእ ክምቱ ሐቆለ ተሐበረ፣ አስክ እላ ለገብአት ትግበእ ከጥወት ሰበት ኢትነሰአት ወምን ሕኩመት አቶብያ ለገብአ ልግበእ ሸርሕ ሰበት ኢተሀየበ፣ እግል ሸቃለ ራትዒት ወእዳረት ናይለ መዐስከር እት አሽቃላቶም መሻክል ሰብብ እሎም ክም ህላ፣ ምን መፈወድየት ላጅኢን ላታ ሌትስያ ባድር ሸርሐት። ለሐድ 30 አልፍ ምን ሸዐባ እብ ሕማም ኮቪድ 19 ክም ጸበጠው ስጅልት ለህሌት ኢትዮጵያ፣ ሰልፍ ለጸበጠት ግርዝ ኤረትርየት ዲብ ወርሕ 6 እት መዐስከር ዐዲ ሐሪሽ ክምተ ልትአመር። እት መዐስከር ላጅኢን ዐዲ ሐሪሽ፣ ማይ ዐይኒ ወሕጻጽ ለህለው ኤረትርዪን ላጅኢን ሐድ 100 አልፍ ክምሰልቶም ተቃሪር መፈወድየት ላጅኢን መነዘመት ምጅልስ ቅራን ለሐብር። ሕኩመት አቶብየ ላኪን፣ እብ ሰበብ ሕዳም ሜዛንየት መዐስከር ሕጻጽ እግል ልድበእ ቱ ብሂለ፣ ካፊ አስባብ ክም ኢኮን ለመነዘመት እንዴ ትሸሬሕ ጻንሐት ተ። እግለ እት ኢትዮጵያ ለህለው ላጅኢን ለትፈግር ናይ ሰነት ሜዛንየት መነዘመት ምጅልስ ቅራን 385 ሚልዮን ዶላር እት ገብእ፣ እትለ ሰነት ምነ ትትሀየብ ለዐለት ሰዳይት 14 ምን ምእት ክም ናቅሰት፣ እለ ንስበት እለ ላኪን፣ አስክ 27 አልፍ ላጅእ ጻብጥ ለሀላ መዐስከር እግል ተአድብእ ክም ኢትቀድር መፈወድየት ላጅኢን ተሐብር። መደቦት መዐስከር ላጅኢን ሕጻጽ፣ ሐቆ እትፋቅየት ሰላም ለትትበህል ናይ ኢትዮጵያ ወኢሰያስ አፈወርቂ ሰበት ቀረረ፣ ምሽክለት ማል እንዴ ኢትገብእ፣ ሲያሰት እግል ትግበእ ክም ቀድር ለትፈናተ ተሐሊላት እት ልትሀየብ ጻንሕ ቱ። ኣንታ ደላይ ፍትሒ ማዝን ቃልሲ፣ ኣንታ ስማዒ ሕቶ ብቑዕ መልሲ፣ ናህርኻ ይወስኽ ክድገም እቲ ታሪኽ። ሰላም ናስኣንካ ሰላም ገዘናሊ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓደ ሰብ ናይ ትማሊ፣ ባይቶ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን፣ ደስታ ህዝቢ ደበሳ ሓዘን፣ ኣብ ራእይ መትከልካ ሃገራዊ ኣርማ፣ ህዝባዊ ጽንዓት መበቆል ሓድነት ኢኻ፣ ሰላም ሓርነት ኣንታ ዋልታ ናይ ሃገር፣ ዋሕስ ትንፋሳ ካብ ዓማጺ ዝሕሉ ዘይታኽስ ጓሳ። ኣብ ዝመርር ግዜ ብቁር ንኽትጸግፊ፣ ኣብ ቅኑዕ መትከልካ ዕጽፍካ ዘቑልፊ፣ ኣብ ልዕሊ ዓማጺ ዓወትካ ክዛይድ ቃልስኻ ናድሮ ንባይታኻ ውረድ። ምስ ህዝቢ ዝወገንካ ክትፈዲ ጻምኡ፣ ንዓደይ ዝበልካ ጌና ብጽቡኡ፣ ኤሪትራውነትካ ተቐኒትካ ሕመቕ፣ መልክዕ እዚ ግዜ ካብ ሎሚ ክትጽብቕ። ኤሪትራውነትካ ተቐኒትካ ሕመቕ፣ መልክዕ እዚ ግዜ ካብ ሎሚ ክትጽብቕ። ሰላም ናስኣንካ ሰላም ከተናዲ፣ ኣብ ስደት ዘለኻ ኣብ ፈቐዶ መንገዲ፣ ወለዶ ናይ ሎሚ ሓድሽ ሰብ ናይ ትማሊ፣ ባይቶ ዝሰኣንካ ዘናብረካ ዝኣሊ። ጸሓይ ናይ ወጋሕታ ምልኣተ ብርሃን፣ ደስታ ህዝቢ ደበሳ ሓዘን፣ ኣብ ራእይ መትከልካ ሃገራዊ ኣርማ፣ ህዝባዊ ጽንዓት መበቆል ሓድነት ኢኻ። ሰላም ሓርነት ኣንታ ዋልታ ናይ ሃገር፣ ዋሕስ ትንፋሳ ካብ ዓማጺ ዝሕሉ ዘይታኸስ ጓሳ። ኣብ ዝመርር ግዜ ብቁር ንኽትጸፊ፣ ኣብ ቅኑዕ መትከልካ ዕጸምካ እዛ ቁልፊ፣ ኣብ ልዕሊ ዓማጺ ዓወትካ ክዛይድ፣ ቃልስኻ ናንብሮ ንባይታኻ ውረድ። ምስ ህዝቢ ዝወገንካ ክትፈዲ ጻምኡ፣ ንዓደይ ዝበልካ ጌና ብዝብኡ፣ ኤሪትራውነትካ ተቐኒትካ ሕመቕ፣ መልክዕ እቲ ግዜ ካብ ሎሚ ክትጽብቕ። ኤሪትራውነትካ ተቐኒትካ ሕመቕ፣ መልክዕ እቲ ግዜ ካብ ሎሚ ክትጽብቕ። ሞባለ ግብርኻ ብትሞት ተሓሰረ፣ ኣይፈትሕን ዝበልካ ኤሪትራዊ ስረ፣ ንሃገርን ህዝብን ተርኪብካዮም እምበኣር፣ ብምሉእ ብቕዓትካ ስራሕ ተኣምር። ዓወት ከተመዝግብ ዘላለም ነባሪ፣ ተሓዝካ ሒዝካ ወ ኣባሰርቲ ሕድሪ፣ ተኸቲልካ ወ ብዘለካ ሓይሊ ሰየሰና፣ ሓድነት ኢሉ ሰየሰና፣ ጸልማት ተቐዲዱ ሰየሰና፣ ኣሰናይ ከምዚኣ እናበልና ምቐናይናይ። መዋጥር ሰቢርካ እፎይታ ከተምጽእ፣ ብዘሎካ ብልሒ ጸላኢኻ ውግእ፣ ሰላም ከተምጽእ፣ ህዝብኻ ከተዕርፍ፣ ተልእኾኻ ፈጽም፣ ንሃገርካ ኣናግፍ። ዓወት ከተመዝግብ ዘላለም ነባሪ፣ ተሓዝካ ሒዝካ ወ ኣባሰርቲ ሕድሪ፣ ተኸቲልካ ወ ብዘለካ ሓይሊ ሰየሰና፣ ሓድነት ኢሉ ሰየሰና፣ ጸልማት ተቐዲዱ ሰየሰና፣ ኣሰናይ ከምዚኣ እናበልና ምቐናይናይ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።